ପର ଲାଲ ଭୁସ୍କି ଘରେ ବସିଛ। ମୋର ଦାଦା ଆସଲେ ନା ଖାଇବା ପିଇବା ଲାଗି ଦେବ, ଆସ। ତମର କେନ୍ ଦାଦା ଲୋ ବଇନି? ଏ ମା, ମୋର ଆର୍ 10ଟା ଦାଦା ଅଛନ୍। ଏ ଗୋଟେ ତ ବୁଟି ଦାଦା ଚନ୍ଦ୍ରସେନା ଅଛନ୍। ସତେ କାଏଁ? ହଁ, ହଁ। ଯିବାକେ ପଡବା। ହଁ। ଏ ମୁଇଁ ମାଖିଛେ ଅତର, ଖୁଚିଛେ ମଲି। ହଏ, ହଏ। ଏ ମା। ଏ ମା, ତାର ମେହେଜିକେ ଜୁହାର କର। ଏ ମୁଇଁ ମାଖିଛେ ଅତର, ଖୁଚିଛେ ମଲି। ଆଗୋ ଖୁଚିଛେ ମଲି। ନିନିର୍ ଦାଦା ଆଏମେ ବଲି ମା, ନିନିର୍ ଦାଦା ଆଏମେ ବଲି। ଏ ମୁଇଁ ମାଖିଛେ ଅତର, ଖୁଚିଛେ ମଲି। ମୁଇଁ ମାଖିଛେ ଅତର, ଖୁଚିଛେ ମଲି, ଖୁଚିଛେ ମଲି। ନିନିର୍ ଦାଦା ଆଏମେ ବଲି ଗୋ, ନିନିର୍ ଦାଦା ଆଏମେ ବଲି। ନିନିର୍ ଦାଦା ଆଏମେ ବଲି ମା, ନିନିର୍ ଦାଦା ଆଏମେ ବଲି। ଏ ନିନିର୍ ଦାଦା। ବକୁଆ। କି କଷ୍ଟରେ ତୁମେ ରହୁଛ, ଘରର କଥା ନାଇଁ ଜାନୁଛ ଗୋ, ଘରର କଥା ନାଇଁ ଜାନୁଛ। କଷ୍ଟରେ ତୁମେ ରହୁଛ ମା, ଘରର କଥା ନାଇଁ ଜାନୁଛ। କି ମୋର୍ ଗୁଟା ଦରପଣ ପଡ଼ିଛେ ଖାଲି। ହେ ମୋର୍ ଗୁଟା ଦରପଣ ପଡ଼ିଛେ ଖାଲି, ପଡ଼ିଛେ ଖାଲି। ହି ମରା ରେ। ହଁ। ଖାଇଦେମି ହେତକେ ଜାଣୁଥିବୁ। ତମ ଦାଦା ତ ରଙ୍ଗଟା, ତମ ଦାଦା ଲାଗି ମୁଇଁ ଦିନେ ନା ଦିନେ ମହରା ଖାଇବି। ଏ ମା, ମହରା ନି ଖେଇକରି ଏକ କାମ କରବ, କପା ମରା ପିଇଦେବ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ। ହେ ମରା ରେ, ଖାଇଦେମି ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ବଏଲେ ଭଲ୍ ପାଉଥିବୁ। ମୋର୍ କସମ୍ ଖାଇଛୁ ବଏଲେ ଧୋକା ନାଇଁ ଦେବୁ। ମହରା, ମହରା ରେ, ଖାଇଦେମି ହେତକେ ଜାନୁଥିବୁ। ଏ ମହରା, ଖାଇଦେମି ହେତକେ ଜାନୁଥିବୁ। ଆରେ ଦୁନିଆ ପ୍ରୀତି କରି ହାତ୍ ନାଇଁ ଛାଡ଼ି ଦେବୁ। ମୋ ଧଡ଼କନ୍ତି ଜୀବନ୍ତି ରହିଛି ରହିଥିବୁ। ଏ ମହରା, ମହରା ରେ, ଖାଇଦେମି ହେତକେ ଜାନୁଥିବୁ। ମହରା, ଖାଇଦେମି ହେତକେ ଜାନୁଥିବୁ। ପାତରେ ନନି, ପାନିର୍ ଭିତରେ ଫେପଲ, କୁସେରର୍ ଭିତରେ ଅଗି, ମାଟିର୍ ଭିତରେ ରେଙ୍ଗଠା, ଧାନର୍ ଭିତରେ ପୋଲ, ତାସର୍ ଭିତରେ ଜୋକର, ମାନେର୍ ଭିତରେ ତ ରଙ୍ଗଟା। ତମର ଦାଦା ତ ରଙ୍ଗଟା, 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 ରଙ୍ଗଟା। ଏ ମା, ରଙ୍ଗଟା ହେ? ତମେ ଦେଖିଛ? ସତଟା। ହେନ୍ତା ହେଲେ ମୁଇଁ ବି ଚେକ୍ କର। ଏ ମା, ଚେକ୍ କରିଦେ, କନଫର୍ମ ହେଇଯିବାଟା ବେଟର ପୁତା। ହଏ ଗୋ ଦାଦା, ଇ ଆସଲା ବେଲନୁ ତୋର ମେହେଜି ତକ ଛନ କରି ବାଖନି ଆନୁଛି। ହଁ। ଆର୍ ରଙ୍ଗ ରଙ୍ଗ ବଲଛେ ଯେ ଗୋ। ହଁ। ଇ ରଙ୍ଗ କେନ୍ତା ଦେଖେଇ ଦେ। ତୁଇ ନାଇଁ ଦେଖବାର ଭେଲ। ଇଆଡ଼େ ଟିକେ ଦେଖି ଦେଖ, ବାମ୍ଫା ମାଛା ମାହାଲିଆ ଅଛି। ମାହାଲିଆ। ଏ ରଙ୍ଗ ଟଙ୍ଗିଆ ହଜାଲୁ। ହଁ। ଆର୍ ହେ ଗେ ଚରେ ଚରେ ଘୁଡ଼କା ବଜାଲୁ। ତୁଇ ବି ନନି ଦେଖ, ତୋର ବହୁର ପଲଟି ଆଉଛି। ନାଇଁ ହେମି ରଙ୍ଗ। ଏ ମଗା ଛାନ ଧର ନନି ରେ। ଓଇ ମଗା ଛାନ ଧର ନନି। ଧର ରେ। ହଁ। ହାଁ? ମଗା ଛାନ ଧର ଯେ ତୋର ବହୁକେ ଦୁଇ ଠେଙ୍ଗା ଝାଡ଼ମି ବୋଲୁଛେ। ମତେ ପିଟବା ମାରବା ଲାଗି ଆଣିଛେ। ହଁ। ଇ କୁମନା ଭିତର ଟେଙ୍ଗନି ଝୁରି ଦେଉଛେ ମାରି ଲେହେଁଟି କରି ଗୁଥେଇ ମଲିନ। ଆର୍ ଜଟା ଝୁରି ଚିକନ ଚାକନ ସଟି ଗଲା। କେନ୍ ନାଇଁ ସରଲ ରେ ବାବୁ? ହେଁ? ଆରେ ତୁରୁ ମାଛ ବଲୁ ଅଛି ମୁଇଁ ସବକର ଗୁରୁ। ଆର୍ କେନ୍ତା କରି ସରଲି ଯେ ମୁଇଁ ଜାନି ନାଇଁ। ଟ୍ରେନ ଗାଡ଼ି ଗାଡ଼ି ଲଗେଇ ଯାଉଛି, ନାଇଁ କେ? ହଇ। ଇ ଗଦର ଘନା ତେଲ ପେରନା ତମର ଥନ ମୋର୍ ଜାନ୍। ଗଦର ଘନା ତେଲ ପେରନା ତମର ଥନ ମୋର୍ ଜାନ୍। ଆରେ ଇ ତମର ଏକନା ମୁଡ଼ିଆ ବାଣୀ ନନି ଲେଞ୍ଚକେ ଧରି କେତେ କରୁଛ? କେନେ କରମୁ? ନାଇଁ, ପ୍ରଥମ ତମର ଦାଦା ବିହା ହେଲା ଦିନୁ ସେମାନେ ଗଗଷ୍ଟତି ରହୁଛନ୍। ମୋର୍ ବାର ସ୍ତ୍ରୀ ବୋଲିକରି ଜଣେ ଲୋକ୍ ମୁଇଁ ଘରେ ରହୁଛେ। ତମର ଦାଦା ତ ହୋ ନନି ରଙ୍ଗଟା, ରଙ୍ଗଟା, ରଙ୍ଗଟା। ତମର ଦାଦା ମତେ ଛାଡ଼ି କରି ସେମାନେ ଗଗଷ୍ଟତି ରହୁଛନ୍ କାଏଁ କରି? ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ? ସେ କଥା ଯଦି ମତେ କହେବେ ବଏଲେ ବିଶ୍ୱାସ କର୍ମା ଯେ ତମର ଦାଦା ଆସିଛନ୍ ବୋଲିକରି। ତାର ଆଗରୁ ମୁଁ ବଡ଼ ଭାଇ, ମୋ ବଡ଼ ଭାଇର ତା ବଡ଼ ଭାଇ। ମୁଁ ବଡ଼ ଭାଇ, ମୋ ବଡ଼ ଭାଇର ତା ବଡ଼ ଭାଇର ଜଇଁ ପୁଅ ମୁଁ, ନାମ କନକ ନାଇଁ ଗୋ, କୈବର୍ତ୍ତ ହେଇଥିବା। କୈବର୍ତ୍ତ। ହେଁ? ତାଙ୍କର ନାଁ ଲେଖିଛନ୍ ଗୋ, ବଡ଼ ଭାଇର ଜୁଏଁ ପୁଅ ପରେ। ସମ୍ମାନ ରକ୍ଷା କରି କରି ସମସ୍ତଙ୍କର କଲାରେ କିଛି ଟଙ୍କା ପ୍ରଦାନ କରିଛନ୍। ଆଉ ଯଦି ଲେଖିବେ ପ୍ରଶ୍ନ ବେଲେ ଭଲ ହିସାବରେ ଲେଖିବେ, ଯେନ୍ତା ଯେ ମୁଇଁ ପଢ଼ି ପାରୁଥିବାର ଅଛି ସ୍ପଷ୍ଟ ଭାବରେ। ସେଇ ବନ୍ଧୁକୁ ମଧ୍ୟ ଆମର ବିଶେଷ ବିଶେଷ ଧନ୍ୟବାଦ। ସେଇ ମା ମହା ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ସାଗରେ ଏକବାର ହରି ବୋଲ। ବୋଲ। ନନିଲ, ତମର ଦାଦା କାହାର ଅଭିଶାପରେ ନପୁଂସକ ହେଲେ, ସେ କଥା ଯଦି ମତେ ବୁଝେଇକରି କହେବେ ବୋଇଲେ ତ ଘରକେ ଢୁକାମା, ନାଇଁ ହେଲେ ତମର ଦାଦା ଖେଦି ଦିଅ, ତମର ଦାଦା ପଲାବେ ନା। ହଁ। ତୋର ମେହେଜି ତୋକେ କାଏଁ ବୋଲୁଛେ ଜାନସୁ? କାଏଁ ବୋଲୁଛେ ନନି ରେ? ତମର ଦାଦା ଭୁସ୍କି ରଙ୍ଗଟା ହେ। ରଙ୍ଗ କେନ୍ତା କରି ହେଲେ? କାହାର ଅଭିଶାପତି ରଙ୍ଗ ହେଲେ? ଏ କଥା କହବ ବେଲେ ତ ଘରକେ ଆନମୁ, ନାଇଁ ତ ବାଟନୁ ଖେଦି ଦିଅ ବୋଲୁଛନ୍। ହେନ୍ତି ହେ? ହଏ, ହଏ। ବେଲେ କହବାର ପଡ଼ବା? ହଁ। ନମ ହନୁମନ୍ତ ଅଞ୍ଜନ ସୁତ, ଈଶ୍ୱର ଅଂଶରୁ ହେଲି ମୁଁ ଜାତ। ଆହା, ଈଶ୍ୱରରେ ତରୁ ହେଲ ଗୋ ଜାତ। ଆରେ ସୀତା ଦେବୀକୁ ଲୋଭ କରିବାରୁ। ଶୁଣୁଛ ନା ବନ୍ଧୁ? ନାମ ମୋର ଚନ୍ଦ୍ରସେନା ଲୋ ରାଧିକେ, ଜଗତେ ରହୁଛି ସିନା। ନାମ ହନୁମନ୍ତ ଅଞ୍ଜନା ସୁତ। ସୁତ। ଆଉ ଈଶ୍ୱରଙ୍କ ବ୍ରହ୍ମରୁ ହେଲି ମୁଁ ଜାତ। ଜାତ। ବୋଇଲେ ତମେ ଈଶ୍ୱରଙ୍କ ରେତର ହିଁ ଜାତ ହେଇଛ। ହଁ। ବୋଇଲେ ସତ୍ୟ, ତ୍ରେତୟା, ଦ୍ୱାପର, କଲି ଆଉ ଚାରି ଯୁଗ ବ୍ରତ ପଡୁଅଛି ଧନୀ। ଆଚ୍ଛା। ଏଇ ଚାରିଟା ଯୁଗରେ ତମର ଚାରିଟା ଅବତାର ହେଇଥିବା। ହଁ। ତ ସତ୍ୟ ଯୁଗରେ ତମେ କାହା ଘରେ ଜନ୍ମ ହେଲ? ଆଚ୍ଛା। ତମର ନାଁଟା କାଣା ଥିଲା? ହଏ ହୋ। ସେ ସମୟରେ ମୁଇଁ କିଏ ଥିଲି? ହଁ। ଏଇ ସଭା ମଧ୍ୟରେ ମତେ ଟିକେ ବୁଝେଇ କରି କହିବ। ଏଟା କହବାର ପଡବା? ହଏ, ହଏ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ସତ୍ୟ ଗୋ। ଏ ସତ୍ୟ, ତ୍ରେତୟା, ଦ୍ୱାପର ଭୁଲି ଗଲୁ ରେ। ଆହା। ଏ ସତ୍ୟ ଯୁଗେ ମନୁ ଋଷି। ଆହା। ରାଧେ ଗୋ ତପ କରୁଥିଲି ବସି। ଆରେ ତୁମେ ନୀଳ ସିନି ମତେ ଶାପ ଦେଲ ରେ। ଏ ତୁମେ ନିଲ ଛିନି ମତେ ସତ୍ୟ ଦେଲ ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ନାନୀ ଲୋ, ସତ୍ୟ ଯୁଗରେ ତମର ଦାଦା ଥିଲେ ମନୁ ଋଷି, ହଁ, ହଁ। ଆଉ ମୁଇଁ ଥିଲି ପରେ ନୀଲସେନୀ। ହଏ ଗୋ। ବୋଇଲେ ତମେ ବାବୁ, ନିଜେ ଅଭିଶାପ ଦେଇଛ, ପୁଣି ପଚରୁଛନ୍। ହଁ। ନାରୀକୁ ନାଦିବ ପରତେ ପିଟିବ ଚୁତଲ ଫାଟିବ ପର୍ଯ୍ୟନ୍ତ। ହଏ, ହଏ, ମୁଇଁ ତୋର ମେଁ ଆଜି ଝାଡ଼ିଆ ବୁଝ। ବାବୁ, ମୁଇଁ ହେଲେ କାଁ କରବି, ଦୁଇଟା ତ ସାମ ଲାଗୁଛି। ହଇଲୋ ବନି, ନାଇଁ ପଚରାତି କି? ହଁ। ସେମାନେ ତ ସତ୍ୟ ଯୁଗେ ମନୁ ଋଷି ଥିଲେ। ହଏ ଗୋ। ଆଉ ସେମାନେ ମନୁ ଋଷି ହେଇକରି ଗୋଟେ ପାପ କାମ କରିଥିଲେ। ହଁ। ମୋର ରୂପ ଯୌବନକେ ଦେଖିକରି ମତେ ପିରତି ଦାନ ମାଗିଥିଲେ। ହଏ ଗୋ। ମୁଇଁ କ୍ରୋଧ ହେଇକରି ଅଭିଶାପ ଦେଲି। ହଁ। ମୁଇଁ କାଏଁ ଭୁଲ କଲି କହ ତ? ଏ, ତମେ ଏକ ନମ୍ବର କଲ ଏଇଟା, ଏକଲବ୍ୟ। ଏ ମା, ଫେର କଥାରେ ଅଛେ ପୁତା। କାଏଁ ବୋଲି? ସୁନ୍ଦର ଚିଜର ଅବସାଦ ନାଇଁ, ଯେବେ ଦେଖୁଥିଲେ ନୂଆ ଭଲ୍ ଜିନିଷକେ ଲୋକ ବାର ବାର ବାରମ୍ବାର ଦେଖବାକ୍ ବି ପଡେ। ହଏ ଯେ, ଋଷି ମୁନି କାହାକେ କହସନ୍? କାହାକେ ଗୋ? ଯାହାର ଦେହରେ ହିଂସା, କପଟ, ଛନ୍ଦ, ମୋହ, ମାୟା, ମିଛ, ଲୋଭ କିଛି ସବୁକେ ତ୍ୟାଗ କରି ପାରବାର ଲୋକକେ ହିଁ ଋଷି ମୁନି କୁହାଯାଏ। ହଏ, ହଏ। ସେମାନେ ଋଷି ମୁନି ହେଇକରି ପିରତି କରବା ପାଇଁ ତାଙ୍କର ଇଚ୍ଛା ହେଇଥିଲା। ତେଣୁ କରି ନୀଲସେନୀ ଅବତାରେ ମୁଇଁ ଅଭିଶାପ ଦେଲି। ଠିକ୍ କଲ। ଆଚ୍ଛା, ତ୍ରେତୟା ଯୁଗର କଥା ନାଇଁ କହନା ଯେ? ବୋଲେ କଥା ବି କହବାର ପଡବା? ହଁ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ତ୍ରେତୟାରେ ହନୁମାନ, ତୁମ ନାମ ସୀତା ଜାଣ। ରାମଚନ୍ଦ୍ର, ରାମଚନ୍ଦ୍ର ସପନ କୁଂସ କହେଲି ରେ। ଏ ଭୁଲି ଗଲୁ ରେ ସଜନୀ, ଭୁଲି ଗଲୁ ରେ। ଭୁଲି ଗଲୁ ରେ ସଜନୀ, ସତ୍ୟ ତ୍ରେତୟାର କାହାଣୀ। ଆମର ମା ଜଣେ କଲାରେ ସମ୍ମାନ ରକ୍ଷା କରି କରି ସମସ୍ତଙ୍କୁ କିଛି ଟଙ୍କା ପ୍ରଦାନ କରିଛନ୍। ହଁ। ସେଇ ରାଧା କୃଷ୍ଣ ତାଙ୍କୁ କୋଟି ଫରମାଇ ଦେଇଥାନ୍ତୁ। ବୋଲ ଆନନ୍ଦେ ସାଗରେ କବାର। ହରି ବୋଲ। ତାଙ୍କ ଗୃହରେ ମା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ କରନ୍ତୁ। ବୋଲ ଆନନ୍ଦେ କବାର। ହରି ବୋଲ। ଆଉ ପ୍ରେମ ସେ କବାର। ହରି ହରି ବୋଲ। ମାତା ଗର୍ଭ ଜ୍ଞାନ। ତ ଆମର ମା 50 ଟଙ୍କା ପ୍ରଦାନ କରିଛନ୍। ହଏ, ହଏ। ଆଉ ମାତାଙ୍କର ଗର୍ଭ ଜ୍ଞାନର କଥା ଟିକେ ବୁଝେଇ ହଏ ଗୋ। ତ ଆଗ ତା ନିନିର ଦାଦାଟା ସରି ଯାଉ। ହଁ, ହଁ। ତାପରେ ମାଙ୍କର କଥା ହିଁ ବୁଝେଇ ଦେମା। ହଏ ଗୋ। ନନିଲା, ତ୍ରେତୟା ଯୁଗରେ ତମର ଦାଦା ଥିଲେ ହନୁମାନ। ହଁ, ହଁ। ଆର୍ ମୁଇଁ ଥିଲି ସୀତା। ସୀତା। ରାମଚନ୍ଦ୍ର ଶାପରେ ତାଙ୍କର ଦାଦା ନପୁଂସକ ହେଲେ। ହଁ। ତମେ ଯଦି ରାମଚନ୍ଦ୍ର ଶାପରେ ନପୁଂସକ ହେଲ, ହଏ ହୋ। ବୋଲେ ସେଇ ତ୍ରେତୟା ଯୁଗର ସୀତା ଦ୍ୱାପର ଯୁଗରେ ରାଧା ବୋଲି ମତେ କେନ୍ତା ଜାଣି ପାଇଲ? ଜାଣି ପାଇଲ। ତମର ମୋର ମିଲାମିଶା କେନ ହେଲା? ହେଲା? ଆମର ଭେଟ ଘାଟ କେନ୍ତା କରି ହେଇଥିଲା? ହେଲା ହୋ। ସେ ସବୁ ମତେ ବୁଝେଇ କରି କହିବ ବୋଇଲେ ତ। ବୋଲେ କଥାବାର୍ତ୍ତା କହବାର ପଡବା? ହଏ, ହଏ। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ହଏ, ହଏ। ଏ ଦ୍ୱାପରରେ ଚନ୍ଦ୍ରସେନା, ତୁମ ନାମ ରାଧା ସିନା। ଏ ଶୁଣ, ଶୁଣ, ରାଧା ଯୁବତୀ। ଆହା। ଏ ଚାରି ଯୁଗ ଜନ୍ମ ରୀତି, ଏ ଚାରି ଯୁଗ ଜନ୍ମ ରୀତି, ଏ ଚାରି ଯୁଗ ଜନ୍ମ ରୀତି, ଏ ଚାରି ଯୁଗ ଜନ୍ମ ରୀତି। ଆରେ ଏକ ଦମେ ଦେଖା ଚାହା, ଦି ଦମେ ଅଥା। ଆଗୋ ତିନ୍ ଦମେ ଲୁହୁଟୁକୁ, ଚାର୍ ଦମେ କଥା। ପୀଡ଼ା କେତେ କରୁଇ ନିକା। ତୁଇ ମୋର୍ ପହେଲା ପ୍ୟାର, ରାଧିକେ ଲୋ, ତୁଇ ମୋର୍ ପହେଲା ପ୍ୟାର। ତୁଇ ମୋର୍ ପହେଲା ପ୍ୟାର, ରାଧିକେ ଲୋ, ତୁଇ ମୋର୍ ପହେଲା ପ୍ୟାର। ଦାଦାକେ ମୁଇଁ କିଛି ନାଇଁ ଜାନନ୍ ବୋଲୁଥିଲି। ମା ବୁଢ଼ା ଶିଖିକରି ଆସିଛେ ଗୋ ଏବେ। ସବୁ କଥା ତମର ଦାଦା ଶିଖିଛନ୍ ଯେ, ଆଉ ଗୋଟେ କଥା ପଚରା ମତେ। କାଁ କଥା ତାହେଲେ? ତମର ଦାଦା ତ ଗଉଡ଼ ପିଲା ବୋଲୁଛନ୍। ତ ଗଉଡ଼ ମାନେ କେତେ ପ୍ରକାର ତମର ଦାଦା ଜାନିଛନ୍ କେଁ? ଜାନସ ଗୋ? ହଁ। ହଁ, କହନି କେ? ବୋଲେ କେତେ ପ୍ରକାର ଗଉଡ଼ ଅଛେ ବୋଲଛନ୍? ହଏ, ହଏ। ଅଛନ୍ ବୋଲୁଛନ୍। ଛଅ କୁଏର ଗଉଡ଼ କେ ନଅ କୁଏର ମଗଧା। ମଗଧା। ଛଅ କୁଏର ଗଉଡ଼। ହଁ। ନଅ କୁଏର ମଗଧା। ମଗଧା। ଆଉ ତମେ କେନ୍ ଗଉଡ଼ ଆଇ? ଆମେ ଆସିଛୁ ନନ୍ଦ ଗଉଡ଼। ତମେ ନନ୍ଦ ଗଉଡ଼ ପିଲା? ହଁ। ବୋଲେ ସବୁଠାରୁ ବଡ ଗଉଡ଼ ହଉଛ ନନ୍ଦ ଗଉଡ଼। ତମେ ଯଦି ଖାଣ୍ଟି ଗଉଡ଼ ପିଲା ଆସିଛ, ହଏ। ବୋଲେ ଇ ବାଡ଼ି ଗୁଟେ କେନ୍ ଧରିଛ? ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଗାଁ ଆମର ଚରାବାର ଲୋକ। ହଏ। ରାତ ବିକାଲ ବୋଲି ବାଡ଼ି ଗୋଟେ ଧରି ଦେଇଛୁ। ନନିଲା, ତ ତମର ଦାଦା ପରେ ବୁଢ଼ା ବୁଢ଼ୀ ଲୋକ ବୋଲିକରି ବାଡ଼ିଟାକେ ଧରିକରି ଆସିଛ। ଯଦି ଧରିଛ, ଇ କଲା ଧଲା ରଙ୍ଗ କାଏଁ ମାରିଛ? ଆଚ୍ଛା। କେନ୍ ଦେବୀ ଦେବତା ସେବିଛ? ହଏ ହୋ। କେତେ ଛାନ୍ଦେ ଖେଲିଛ? ହଁ। କେତେ କାଟି କରି ଆଣିଛ? ଆଚ୍ଛା। କେତେ ଲମ୍ବା ରଖିଥିଲ? ହଏ ହୋ। ହଁ, ହେଟା ସବୁ ବୁଝେଇ କରି ମତେ କହେବ। ବୋଲେ, ମୁଇଁ ତ ହେରାସମେଣ୍ଟ ହେଇଯାଇଥିଲି ବେଟା। ବୋଲେ କଥାବାର୍ତ୍ତା କହବାର ପଡବା। ଗୁଟେ ବାଲ୍ ନାଇଁ ନା ଗୋ। ବାବୁ, ଆମର ସେ ବାବା ଜଣେ ଚନ୍ଦ୍ରଶେଖର କରାରେ 20 କୋଟି ଭାର ମନ୍ଦ ଦେଇଛନ୍ତି ବୋଲା ଏକବାର। ବୋଲେ କଥା କହବାର ପଡବା। ହଏ, ହଏ। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ଆହା। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। ଆଚ୍ଛା, ଆଚ୍ଛା। ଆରେ ଗୋପାଳ ଗଣ ଦେବ କାଟି ଆଣିଲେ। ସତେ ଗୋ? ଶ୍ରୀ ସମଲେଇ ଦେବତା ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ। ଧୁମ ଆରାଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ, ତହିଁ କେନ୍ଦୁବାଡ଼ି ଥିଲା ରେ ସହି। ସହି। ବଇଲେ କଦମ୍ବ ଗଛରେ ଭଗବାନ ଶ୍ରୀକୃଷ୍ଣ ରହୁଥିଲେ। ହଁ। ଆଉ ସେଇ କଦମ୍ବ ଗଛକେ ଲାଗିକରି ତମର ବାଡ଼ିଟା ଥିଲା। ତ ଭଗବାନ କୃଷ୍ଣ ବି କଲା ଏବଂ କେନ୍ଦୁବାଡ଼ି ବି କଲା। କଲା। ତ କୃଷ୍ଣ ଭଗବାନ ବୋଲିକରି ବାଡ଼ିକେ ତମେ ଆଣିକରି ପୂଜା କରିଥିଲ। ଆଉ ଛାନ୍ଦ ଛାନ୍ଦ କରି 32 ଛାନ୍ଦେ ଖେଲିଥିଲୁ। ଖେଲିଥିଲୁ। ଯେନ୍ କଲା ଧଲା ରଙ୍ଗ ମାରିଛ ନି ଦାଦା, ହଁ। ସେ କଲା ଧଲା ରଙ୍ଗ କାଏଁ ଯେ ମାରିଛ? କଲା ଧଲା କେନ୍ ବୋଲୁଛ? ହଁ। କଲା ହଉଛେ କୃଷ୍ଣ, ଧଲା ହଉଛେ ରାଧା। ବାଡ଼ିତେ ରାଧା କୃଷ୍ଣ ଅଛନ୍। ଆଚ୍ଛା, ତମର ବାଡ଼ିକେ କାଏଁତି କାଟି କରି ଆଣିଥିଲ? କାଏଁତି କାଟି କରି ଆଣିଥିଲ ବୋଲୁଛ? ଶଙ୍ଖ ମଲମଲ ପଥର ବାଡ଼ିକେ କାଟିଥିଲୁ, ଆର୍ ଗୋପାଳ ପିଲାମାନେ ଖେଲିଥିଲୁ। ଓହୋ, ବେଲେ ଶଙ୍ଖ ମଲମଲ ପଥରେ ପଥରେ କାଟିଥିଲୁ। ଆଉ ଗୋପାଳ ପିଲାମାନେ ଖେଲିଥିଲୁ। ଖେଲିଥିଲୁ। ତ ଆମର ମାଙ୍କର ଗୁଟେ ପ୍ରଶ୍ନ ରହେଲା ଯେ ମା ମାନେ ଯେତେବେଲେ ଗର୍ଭବତୀ ଥିସନ୍, ହେସନ୍। ମୋର୍ ମାର ଗର୍ଭ ଭିତରେ ମୁଇଁ ଯେତେବେଲେ ଥିଲି, ହଏ, ହଏ। ଇ ସାରା ଶରୀରଟା କେନ୍ତା କରି ଭଗବାନ ବ୍ରହ୍ମଦେବ ସୃଷ୍ଟି କରିଥିଲେ? ସୃଷ୍ଟି କଲେ ଗୋ। ତ ମାଙ୍କର ପ୍ରଶ୍ନର ଉତ୍ତର ଦେମା। ହଁ, ହଁ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ହେ ମା ରାଧିକା ବୋଇଲେ ନଣନ୍ଦେ।